ရက္ခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ ကြိုဆိုပါရေ။ ယနေ့ ရခိုင်သက္ကရာဇ် 1387 ခုနှစ်၊ ကဆုန်လဆန်း 11 ရက်၊ ခရစ်နှစ် 2025 ခုနှစ်၊ မေလ 7 ရက် ဗုဒ္ဓဟူးနေ့ မုၢ်ထဖဲ တိုင်းတာရေ သတင်းတိကို စတင်ထုတ်လွှင့် တင်ဆက်ပီးလော့ဗျာ ဖြစ်ပါရေ။ ယနေ့ မုၢ်ထဖဲ သတင်းစေကိုရို့ခါ ကျွန်တော် ထွန်းစံဦးနဲ့အတူ အကျွန်မ မြတ်လီပြေက ပူးတွဲတင်ဆက်ပီးလော့ဖို့စောပါ။ ဟုတ်ပါရေ မမြတ်လီပြေ။ ဒီနေ့ မုၢ်ထဖဲမှာ နားထောင်ကြရဖို့ ပြည်တွင်းသတင်းတိကရို့ခါ ဆရာကြီး ဦးဦးလှစော ကွယ်လွန်မှုရေ အာရက္ခပြည် တည်ဆောက်ရေးနဲ့ အာရက္ခပြည်သူရို့အတွက် အလွန်တန်ဖိုးမဖြတ်နိုင်ရေ ဆုံးရှုံးမှုလို့ အာရက္ခတပ်တော် ပြောဆိုလိုက်ပါရေ။ ARSA အကြမ်းဖက်အဖွဲ့ ဖမ်းယူလာရေ မောင်တောက အပြစ်မဲ့မွတ်စလင် 300 ကျော် အာရက္ခတပ်တော် အကြမ်းဖက်နှိမ်နင်းရေ စစ်ဆင်ရေး ဆောင်ရွက်မှုကြောင့် ပြန်လည်လွတ်မြောက်လာပါရေ။ တကောက်မှာ အာရက္ခတပ်တော်က မိုင်းရှင်းလင်းရေး လုပ်ငန်းတိကို အင်တိုက်အားတိုက် ဆက်တိုက်လုပ်ဆောင်လို့ ဟိနေရေ သတင်းတိပါ။ မမြတ်လီပြေဘက်ကို ရောက်ဟိနေရေ ပြည်ပသတင်းတိကိုလည်း တစ်ခေါက်လောက် ပြောပြပီးပါဗျာ။ ဟုတ်ပါရေ ကိုထွန်းစံဦး။ အကျွန်မဘက်သို့ ရောက်ဟိနေရေ ပြည်ပသတင်းတိကရို့ခါ ရေဦးမှာ စစ်ကောင်စီ လေကြောင်းတိုက်ခိုက်လို့ ပြည်သူတစ်ယောက် သေဆုံးလော့ပြီးကေ နှစ်ယောက် ဒဏ်ရာရလော့ပါရေ။ ထိုင်းနိုင်ငံ ကမ်ချနဘူရီမှာ တရားမဝင် မြန်မာပြည်သား 70 ကျော်ကို ထိုင်းအာဏာပိုင်တိက ဖမ်းဆီးလော့ပါရေ။ ဂါဇာမှာ အစ္စရေး စစ်ရေးတိုးချဲ့မှုကို တုံ့ပြန်ရေးအနေနဲ့ အစ္စရေးလေဆိပ်ကို ပစ်မှတ်ထားတိုက်ခိုက်ဖို့လို့ ဟူသီအဖွဲ့ ပြောဆိုလိုက်ရေ သတင်းအပါအဝင် အရမ်းစိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီးလော့ဖို့ ဟိပါရေ။ အရင်ဦးဆုံးအနေနဲ့ အကိုဘက်သို့ ရောက်ဟိနေရေ သတင်းတိကို တစ်ခေါက်လောက် ပြောပြပီးပါဗျာ။ ဟုတ်ပါရေ မမြတ်လီပြေ။ အရင်ဦးဆုံးတစ်ပုဒ်အနေနဲ့ ဆရာကြီး ဦးဦးလှစော ကွယ်လွန်မှုစွာ အာရက္ခပြည် တည်ဆောက်ရေးနဲ့ အာရက္ခပြည်သူရို့အတွက် အလွန်တန်ဖိုးမဖြတ်နိုင်ရေ ဆုံးရှုံးမှုလို့ အာရက္ခတပ်တော် ပြောဆိုလိုက်ရေ သတင်းပါ။ ရခိုင်ဝါရင့် နိုင်ငံရေးသမားတစ်ယောက် ဖြစ်တေပက် ရခိုင်စာရေးဆရာ ကဗျာဆရာတစ်ယောက် ဖြစ်တေ ဆရာကြီး ဦးဦးလှစော ခ မိုခေအုပ်စိတ်တေ ကွယ်လွန်မှုစွာ အာရက္ခပြည် တည်ဆောက်ရေးနဲ့ အာရက္ခပြည်သူရို့အတွက် အလွန်တန်ဖိုးမဖြတ်နိုင်ရေ ဆုံးရှုံးမှုလို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA ပြန်ကြားရေးတာဝန်ခံ ဦးခိုင်သုခက ပြောဆိုပါရေ။ သူ၏ နိုင်ငံရေးဘဝ ဖြတ်သန်းမှုကို ပြန်ကြည့်ဖို့ဆိုကေ တက္ကသိုလ်ကျောင်းသားဘဝက ဗမာပြည်ကွန်မြူနစ်ပါတီမှာ ဝင်ရောက်ပြီးကေ တာဝန်ထမ်းဆောင်ခစွာ ဟိပါရေ။ နောက်တစ်ခါ လူထုတိုက်ပွဲ၊ နိုင်ငံရေးအကျဉ်းသားဘဝ၊ လွှတ်တော်အမတ်ဘဝ၊ ပါတီနိုင်ငံရေး၊ နောက် လက်နက်ကိုင်တော်လှန်ရေးသမားဘဝ စသဖြင့် နိုင်ငံရေးဘဝပေါင်းများစွာကို ကျင်လည်ဖြတ်သန်းခပါရေ။ ယင်းကြောင့် အတွေ့အကြုံရင့်ကျက်တေ ခေါင်းဆောင်ကောင်းတစ်ယောက်လည်း ဖြစ်ပါရေ။ ယင်းချင့်တိကြောင့် ဆရာကြီးစွာ မြန်မာစာပေလောက၊ ရခိုင်စာပေလောကမှာလည်း သူ၏ ကလောင်အစွမ်းထက်မှုကြောင့် ကကောထင်ရှားပြီးကေ အများက လေးစားဂုဏ်ယူရရေ စာရေးဆရာ၊ ကဗျာဆရာတစ်ယောက် ဖြစ်ပါရေ။ ယင်းကြောင့် သူကွယ်လွန်လော့စွာရေ ကျွန်တော်ရို့ အာရက္ခပြည် တည်ဆောက်ရေးနဲ့ အာရက္ခပြည်သူရို့အတွက် အလွန်တန်ဖိုးမဖြတ်နိုင်ရေ ဆုံးရှုံးမှုတစ်ရပ် ဖြစ်ပါရေလို့ ဦးခိုင်သုခက ပြောဆိုထားစွာပါ။ ဆရာကြီးစွာ လက်ခရိုးကင်ဆာကို ဆေးကုသမှုခံယူနေစဉ် မေလ 5 ရက်နေ့ ည 11 နာရီ မိနစ် 20 တိတိမှာ ဘဝတစ်ဘက်သို့ ကူးပြောင်းကွယ်လွန်လာစွာ ဖြစ်ပါရေ။ ဆရာကြီး ကွယ်လွန်လော့စဉ်မှာ အသက် 72 နှစ် ဟိပြီးကေ ဆရာကြီးမှာ ဇနီးသည် ဒေါ်အနွဲ့ရှင်နဲ့ မရွှေဉာဏ်ဝေ၊ မစိုးနဝေ သမီးနှစ်ယောက် ကျန်ဟိခပါရေ။ ဆရာကြီးစွာ ပြည်သူ့လွတ်မြောက်ရေးအတွက် နိုင်ငံရေးဘဝပေါင်းများစွာကို ဒုက္ခခံမနာ ဖြတ်သန်းခရေပက် ကဗျာစာပေတိနဲ့လည်း အာဏာရှင်ရို့ကို ရဲရဲဝံ့ဝံ့ စွမ်းစွမ်းတမံ တော်လှန်တိုက်ပွဲဝင်ခသူ ဖြစ်ပါရေ။ ယခုပက် ဆရာကြီး ကွယ်လွန်လော့ရေအတွက် ရခိုင်နိုင်ငံရေး၊ တော်လှန်ရေးလောက၊ ရခိုင်စာပေလောက၊ ရခိုင်ပြည်သူလူထုရို့အပြင် မြန်မာနိုင်ငံရေးနဲ့ တော်လှန်ရေးအသိုင်းအဝိုင်းကပါ ဝမ်းနည်းကြေကွဲရပါကြောင်း လူမှုကွန်ရက်မှာ ရေးသားဖော်ပြထားခဲ့ပါရေ။ ဟုတ်ပါရေ။ ဆက်လက်ပြီးကေ ARSA အကြမ်းဖက်အဖွဲ့ ဖမ်းယူလာရေ မောင်တောက အပြစ်မဲ့မွတ်စလင် 300 ကျော် အာရက္ခတပ်တော်၏ အကြမ်းဖက်နှိမ်နင်းရေး စစ်ဆင်ရေး ဆောင်ရွက်မှုကြောင့် ပြန်လည်လွတ်မြောက်လာရေ သတင်းပါ။ မေလ 4 ရက်နေ့ညက အစ္စလာမ္မစ်အစွန်းရောက် စစ်သွေးကြွ အကြမ်းဖက်မွတ်စလင်လက်နက်ကိုင် ARSA အဖွဲ့က ဖမ်းယူလာရေ မောင်တောမြို့နယ် ကျောက်လျှော်ရွာက ဒေသခံ အပြစ်မဲ့မွတ်စလင် 300 ကျော် အာရက္ခတပ်တော်၏ အကြမ်းဖက်နှိမ်နင်းရေး စစ်ဆင်ရေး ဆောင်ရွက်မှုကြောင့် မေလ 5 ရက်နေ့မှာ ပြန်လည်လွတ်မြောက်လာရေလို့ ဒေသခံတိက ပြောဆိုခဲ့ပါရေ။ ပြန်လည်လွတ်မြောက်လာရေ လူတိစွာ ကျောက်လျှော်ရွာက ဦးမမတ်အာယု 42 နှစ်၊ ဦးဂေါ်ဖူအာလန် 47 နှစ်နဲ့ ကိုအီလီယတ် 26 နှစ်ရို့ ဖြစ်ခဲ့ပါရေ။ သူရို့သုံးယောက်ကို မေလ 4 ရက်နေ့ ည 10 နာရီခွဲလောက်မှာ ARSA အကြမ်းဖက်အဖွဲ့ဝင် 11 ယောက်က ကျောက်လျှော်ရွာထဲသို့ ဝင်ရောက်ပနာ လူမဆန်စွာ အကြမ်းဖက် ဖမ်းယူလာခစွာ ဖြစ်ပါရေ။ ယင်းပက် ဖမ်းယူလာခပြီးနောက် အာရက္ခတပ်တော်စွာ ဒေသခံပြည်သူရို့နဲ့အတူ ပူးပေါင်းပြီးကေ အကြမ်းဖက်နှိမ်နင်းရေး ဆောင်ရွက်ခစွာမှာ မေလ 5 ရက်နေ့မှာ ကျောက်လျှော်ရွာနဲ့ လိပ်ရရွာကြား အသက်ရှင်လို့ ပြန်တွေ့ခရေလို့ ဆိုပါရေ။ ကုန်ခါရေ မတ်လ 29 ရက်နေ့ကလည်း မောင်တောမြို့နယ် မြဝတီခမီရွာကနေ ဘူးသီးတောင်မြို့နယ် အောက်ကန်တရူးရွာသို့ ပြန်လာရေ ဒေသခံလေးယောက်ကို အကြမ်းဖက် ARSA အဖွဲ့က ဖမ်းဆီးသတ်ဖြတ်ခသည့်စွာ ဖြစ်ပါရေ။ ARSA အကြမ်းဖက်အဖွဲ့စွာ ဘူးသီးတောင်နဲ့ မောင်တောမြို့နယ်ရို့က ဒေသခံပြည်သူရို့ကို ဖမ်းဆီးသတ်ဖြတ်စွာတိ၊ ပြန်ပေးဆွဲ ငွေညှစ်စွာတိ၊ အဓမ္မပြုကျင့်စွာတိ စရေ အကြမ်းဖက်မှု လုပ်ရပ်တိကို လေးလေးစားစား ကျူးလွန်လို့ ဟိနေစွာ ဖြစ်ပါရေ။ တောင်ကုတ်မှာ အာရက္ခတပ်တော် လှုပ်ရှားရေး ဆက်တိုက် လုပ်ဆောင်လို့ ဟိနေပါရေ။ တောင်ကုတ်မြို့နယ်တွင်း မြေမြှုပ်မိုင်းနှင့် စစ်ကျန်လက်နက် အန္တရာယ် ကင်းရှင်းရေး လုပ်ငန်းတိကို အာရက္ခတပ်တော်က မေလ 5 ရက်နေ့မှာလည်း တောင်ကုတ်မြို့နယ် ရန်ခိုရွာနားဝန်းကျင် အရင်က ဖက်ဆစ် စစ်ကောင်စီ ထောင်ထားခဲ့ရေ မိုင်း 204 လုံးကို ရှင်းလင်းနေခဲ့ရေလို့ သိရပါရေ။ ကုန်ခဲ့ရေ မေလ 1 ရက်နေ့ကလည်း တောင်ကုတ်မြို့နယ်တွင်း လူနေအိမ်ခြံနှင့် လမ်းဘေးဝဲယာတိမှာ ဖက်ဆစ် စစ်ကောင်စီတပ် ထောင်ထားခဲ့ရေ နင်းမိုင်းလုံးရေ 22 လုံးကို အာရက္ခစစ်သည်တော်တို့က ရှင်းလင်းနေခဲ့ရေလို့ သိရပါရေ။ တောင်ကုတ်မြို့နယ်မှာ ဒေသခံပြည်သူတို့ လွတ်လပ်ရေး အဆင်ပြေ ချောမွေ့စေဖို့ ရည်ရွယ်ပနာ ကုန်ခဲ့ရေ ဧပြီလကစလို့ အာရက္ခစစ်သည်တော်တို့စွာ ဖက်ဆစ် စစ်ကောင်စီတပ် ထောင်ထားခဲ့ရေ မိုင်းတိကို လိုက်လံရှင်းလင်းလို့ ဟိနေစွာပါ။ ဖက်ဆစ် စစ်ကောင်စီစွာ တောင်ကုတ်မြို့နယ်တွင်းက လူနေအိမ်တိကို ခံတပ်စခန်းဖြစ် ခုခံဖို့ အသုံးပြုခဲ့ပြီးကေ အိမ်ခြံ၊ အိမ်ခြံဝင်းဝနှင့် လူလမ်းတိမှာ မြေမြှုပ်မိုင်းတိကို ရည်ရွယ်ချက်ရှိရှိ ထောင်ထားခဲ့စွာ ဖြစ်ပါရေ။ အာရက္ခပြည်သူ့တော်လှန်ရေး အစိုးရအနေနဲ့လည်း အာရက္ခဒေသတွင်း မိုင်းနှင့် စစ်ကျန်လက်နက် အန္တရာယ် ပညာပေးဟောပြောပွဲတိ၊ မိုင်းအန္တရာယ်ဆိုင်ရာ သတိပေးဆိုင်းဘုတ်တိ၊ မိုင်းအန္တရာယ်ဆိုင်ရာ အသိပေး လက်ကမ်းစာစောင်တိ ဖြန့်ဝေစွာတိ မိုင်းရှင်းလင်းရေး လုပ်ငန်းတိကို ဆက်တိုက် လုပ်ဆောင်လို့ ဟိနေပါရေ။ ယင်းပ အာရက္ခပြည်သူ့တော်လှန်ရေး အစိုးရ၏ မိုင်းအန္တရာယ် ကင်းရှင်းရေးအတွက် နည်းမျိုးစုံနှင့် အင်တိုက်အားတိုက် ကြိုးပမ်းနေကလည်း ပြည်သူတချို့စွာ လိုက်နာမှု အားနည်းရေအတွက် မြို့နယ်တချို့မှာ ကနေ့ထက်တိုင် မြေမြှုပ်မိုင်း ပေါက်ကွဲမှုကြောင့် ထိခိုက်သေဆုံးမှုတိ ဆက်လက် ဟိနေပါသေးရေ။ ဟုတ်ပါရေ ကိုထန်းစွာ။ အရင်ဦးဆုံးအနေနဲ့ ပြောပြပေးချင်စွာကတော့ခါ မြန်မာပြည် စစ်ကိုင်းတိုင်း ရေဦးမြို့နယ် အင်းပထူးရွာကို တိုက်ပွဲဖြစ်ပွားခြင်းမရှိဘဲ စစ်ကောင်စီတပ်က လေကြောင်းတိုက်ခိုက်လို့ ပြည်သူတစ်ယောက် သေဆုံးသွားပနာ နှစ်ယောက် ဒဏ်ရာရခဲ့ရေလို့ ပြည်သူ့ကာကွယ်ရေးတပ်မတော် ရေဦးက မေလ 5 ရက်နေ့မှာ သတင်းထုတ်ပြန်ထားပါရေ။ ဧပြီ 5 ရက်နေ့ မိုးခေါင်း 9 နာရီလောက်က တိုက်ပွဲဖြစ်ပွားခြင်းမရှိရေ အင်းပထူးရွာကို လေကြောင်းဗုံးကြဲတိုက်ခိုက်ခဲ့စွာ ဖြစ်တယ်လို့ ဖော်ပြထားပါရေ။ အဆိုပါ လေကြောင်းဗုံးကြဲတိုက်ခိုက်မှုကြောင့် အမျိုးသမီးတစ်ယောက် သေဆုံးသွားပြီးကေ နှစ်ယောက် ထိခိုက်ဒဏ်ရာရခဲ့ရေလို့ သိရှိရပါရေ။ ယင်းအပြင် ရေဦးမြို့နယ်မှာ တိုက်ပွဲဖြစ်ပွားခြင်းမရှိစွာ ကာလအတန်ကြာကလည်း စစ်ကောင်စီတပ်က ပြည်သူတိကို ပစ်မှတ်ထားပနာ လေကြောင်းတိုက်ခိုက်မှုတိ မကြာမကြာ ပြုလုပ်လို့ ဟိနေစွာ ဖြစ်ရေလို့ ထုတ်ပြန်ချက်မှာ ဖော်ပြပါရှိပါရေ။ ဆက်လက်ပြီးကေ ပြောပြပေးချင်စွာကတော့ခါ ထိုင်းနိုင်ငံ ကမ်ချနဘူရီခရိုင်မှာ တရားမဝင် ခိုးဝင်လာခဲ့တဲ့ မြန်မာပြည်သား 70 ကျော်ကို ထိုင်းအာဏာပိုင်တွေက မေလ 6 ရက်နေ့မှာ ဖမ်းဆီးလိုက်တယ်လို့ ထိုင်းသတင်းဌာနတိမှာ ဖော်ပြထားကြပါရေ။ မေလ 6 ရက်နေ့ မိုးခေါင်း 1 နာရီလောက်မှာ ဘုရားသုံးဆူဘက်က ထိုင်းနိုင်ငံ ကမ်ချနဘူရီဘက်သို့ အထောက်အထားတစ်စုံတစ်ရာမပါဘဲ တောလမ်းအတိုင်း ဝင်ရောက်လာကြပြီးကေ သူတို့တိကို ခေါ်ယူဖို့အတွက် ပွဲစားကို စောင့်နေတဲ့အချိန်မှာ ထိုင်းအာဏာပိုင်တိ ဖမ်းဆီးခြင်းကို ခံရစွာလည်း ဖြစ်ပါရေ။ အဆိုပါ ထိုင်းအာဏာပိုင်တိ ဖမ်းဆီးချိန် အမျိုးသမီးတိအပါအဝင် မြန်မာပြည်သား 71 ယောက် တွေ့ရှိခဲ့ပြီးကေ ၎င်းတို့မှာ ထိုင်းနိုင်ငံအတွင်း အလုပ်လုပ်ဖို့အတွက် တစ်ယောက်ကို ထိုင်းဘတ် 15,000 ကနေ 25,000 အထိ ပေးပြီးကေ မြန်မာပြည်ကနေ ထိုင်းနိုင်ငံအတွင်းသို့ အလုပ်လုပ်ကိုင်ဖို့အတွက် ဝင်ရောက်လာကြစွာလို့ သိရပါရေ။ အလားတူ မြန်မာပြည်မှာ စစ်တပ်က အာဏာသိမ်းပြီးတဲ့နောက် အလုပ်အကိုင်ရှားပါးမှုနဲ့ စစ်မှုထမ်းဥပဒေကို ထုတ်ပြန်လိုက်ပြီးတဲ့အချိန်ကစပနာ မြန်မာပြည်သား အမြောက်အများမှာ အိမ်နီးချင်းနိုင်ငံတိသို့ အလုပ်လုပ်ကိုင်ဖို့နဲ့ စစ်မှုထမ်းဥပဒေကို ရှောင်ရှားဖို့အတွက် တရားမဝင် ခိုးဝင်ရေးအချိန် ထိုင်းမြန်မာနယ်စပ်အနီးမှာ နေ့တိုင်းဆိုရပိုင် ထိုင်းအာဏာပိုင်တိ ဖမ်းဆီးခြင်းကို ခံနေရစွာ ဖြစ်ရေလို့ သိရှိရပါရေ။ ဟုတ်ပါရေ။ ဒီခုတစ်ခါမှာတော့ခါ ဂါဇာကမ်းမြောင်ဒေသမှာ အစ္စရေး စစ်ရေးတိုးချဲ့မှုကို တုံ့ပြန်ရေးအနေနဲ့ အစ္စရေးလေဆိပ်တိကို ပစ်မှတ်ထားတိုက်ခိုက်လို့ဖို့ ဖြစ်ပနာ လေကြောင်းပိတ်ဆို့မှုတိကို ကျယ်ကျယ်ပြန့်ပြန့် ပိတ်ဆို့မှု ပြုလုပ်လို့ဖို့လို့ ယီမင်အခြေစိုက် ဟူသီအဖွဲ့က မေလ 5 ရက်နေ့မှာ ထုတ်ပြန်ကြေညာထားပါရေ။ အစ္စရေးနိုင်ငံ ဘင်ဂူရီလေဆိပ်အနားကို မေလ 4 ရက်နေ့က ဒုံးကျည်တိနဲ့ ပစ်ခတ်တိုက်ခိုက်ခဲ့ရေလို့ ဆိုထားပြီးကေ အစ္စရေးဝန်ကြီးချုပ် နေတန်ယာဟုကတော့ခါ ဟူသီအဖွဲ့ကို လက်တုံ့ပြန်လို့ဖို့လို့ ဆိုပါရေ။ ကုန်ခဲ့ရေ 2024 ခုနှစ်ကလည်း ဟူသီအဖွဲ့စွာ တေအဗက်မြို့ကို ဒရုန်းတိနဲ့ တိုက်ခိုက်မှုတိ ပြုလုပ်ခဲ့ကေလည်း အစ္စရေးလေကြောင်းကာကွယ်ရေးစနစ်က ကြားဖြတ်ဟန့်တားနိုင်ခဲ့ရေလို့ သိရပါရေ။ အစ္စရေးလေဆိပ်တိကို ပစ်မှတ်ထားတိုက်ခိုက်ဖို့ ကြေညာချက်ကို အလေးအနက်ထားဖို့ နိုင်ငံတကာလေကြောင်းလိုင်းအားလုံးကို ဟူသီအဖွဲ့က တိုက်တွန်းထားပြီးကေ လေကြောင်းလိုင်းနဲ့ ခရီးသည်တိ ဘေးကင်းရေးအတွက် အစ္စရေးလေဆိပ်တိကနေ ခရီးသွားလာစွာတိ ရပ်ဖို့ အသိပေးထားပါသေးရေ။ လက်ရှိမှာ အစ္စရေးက ဂါဇာကို အကူအညီဝင်ရောက်စွာတိ ပိတ်ဆို့ထားစွာ 2 လကြာမြင့်လာပြီ ဖြစ်ပနာ ဂါဇာမှာ အငတ်ဘေးဒဏ်ကို ကြုံနေရရေလို့ ကုလသမဂ္ဂနဲ့ အကူအညီပေးရေးအဖွဲ့တိက သတိပေးထားရေလို့ သိရှိရပါရေ။ ဟုတ်ပါရေ မ မြလီပျီ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဖက်ကို အလှည့်ပီးကေ့ပါမယ်။ ယူရိုပါလိဂ်ကို ရကေ ချန်ပီယံလိဂ် ဝင်ခွင့်ပီးရေ စည်းမျဉ်းကို ဖျက်သိမ်းသင့်ရေလို့ အာဆင်ဝင်းဂ အကြံပြု ပြောဆိုလိုက်တေ သတင်းပါ။ အာဆင်နယ်သင်း၏ နည်းပြဟောင်းဖြစ်တေ အာဆင်ဝင်းဂက ဥရောပဘောလုံးအဖွဲ့ချုပ် UEFA အနေနဲ့ ယူရိုပါလိဂ်ဖလားကို ရရေအသင်းကို ချန်ပီယံလိဂ် ဝင်ခွင့်ပီးရေ စည်းမျဉ်းကို ဖျက်သိမ်းသင့်ရေလို့ မေလ 5 ရက်နေ့မှာ အကြံပြု ပြောဆိုပါရေ။ ယူရိုပါလိဂ်ဖလားကို ရရေအသင်းကို ယူရိုပါလိဂ် ဝင်ခွင့်ရာ တိုက်ရိုက် ပီးသင့်ပါရေ။ ချန်ပီယံလိဂ် ဝင်ခွင့်ပီးဖို့ မလိုအပ်ပါ။ အထူးသဖြင့် ပရီးမီးယားလိဂ်က ငါးသင်း ပါဝင်နီလို့ပါ။ ဒေကိစ္စကို UEFA အနေနဲ့ ပြန်လည်သုံးသပ်သင့်ပါရေလို့ အာဆင်ဝင်းဂက အကြံပြု ပြောဆိုထားစွာပါ။ အင်္ဂလန် ပရီးမီးယားလိဂ်က မန်ယူသင်းနဲ့ စပါးသင်းရို့စွာ ယူရိုပါလိဂ် ဆီမီးဖိုင်နယ်မှာ ဂိုးပြတ်နိုင်ပွဲ အသီးသီး ရထားကေ့တေအတွက် ယူရိုပါလိဂ် ဗိုလ်လုပွဲကို တက်ရောက်ဖို့ အလားအလာ ကောင်းနီကေ့စွာပါ။ ယင်းနှစ်သင်းထဲက တစ်သင်းရာ ယူရိုပါလိဂ် ဆုဖလားကို ဆွတ်ခူးရဖို့ဆိုကေ လာဖို့ရာသီ ချန်ပီယံလိဂ် ဝင်ခွင့် ပရီးမီးယားလိဂ်က ခြောက်သင်းထဲ ဟိလာဖို့စွာ ဖြစ်ပါရေ။ အာဆင်နယ်သင်းကို 22 နှစ်ထိ နည်းပြအဖြစ် တာဝန်ယူခရေ အာဆင်ဝင်းဂစွာ လက်ဟိမှာ ကမ္ဘာ့ဘောလုံးအဖွဲ့ချုပ် FIFA ၏ ကမ္ဘာ့ဘောလုံးဆိုင်ရာ ဖွံ့ဖြိုးတိုးတက်ရေး အကြီးအကဲအဖြစ် တာဝန်ထမ်းဆောင်နီရေလို့ သိရပါရေ။ ဟုတ်ပါရေ ကိုထန်းဇော်။ ဆက်လက်ပြီးကေ ပြောပြပီးချင်စွာကတော့ခါ ချန်ပီယံလိဂ်ပွဲမှာ ခြေထောက်ကွဲသား ဒဏ်ရာရဟိုင်ခရေ PSG တိုက်စစ်မှူး ဒမ်ဘီလီစွာ လက်ဟိမှာ လေ့ကျင့်ခန်း ပြန်ဆင်းနီပျ့လို့ အသင်းဖက်က မေလ 5 ရက်နေ့မှာ ပြောခပါရေ။ ပြင်သစ်လက်ရွေးစင် ဒမ်ဘီလီစွာ အာဆင်နယ်ကို 1 ဂိုး ဂိုးမရှိနဲ့ အနိုင်ရခရေ ချန်ပီယံလိဂ် ဆီမီးဖိုင်နယ် ပထမအကျော့မှာ ခြေထောက်ကွဲသား ဒဏ်ရာရဟိုင်ခစွာ ဖြစ်ပါရေ။ အာဆင်နယ်ကို အနိုင်ရခရေ ယင်းပွဲမှာ PSG အသင်းအတွက် တစ်လုံးတည်းသော အနိုင်ဂိုးကို ဒမ်ဘီလီက သွင်းယူပီးခစွာလည်း ဖြစ်ပါရေ။ ယင်းအပြင် ဒမ်ဘီလီစွာ ဒေရာသီ ချန်ပီယံလိဂ် 13 ပွဲမှာ 8 ဂိုးသွင်း 13 ဂိုး ဖန်တီးပီးထားကြောင်းလည်း သိရပါရေ။ ချန်ပီယံလိဂ် ဒိုင်းလိုက်ဆဲ ဒုတိယအကျော့ ပွဲစဉ်ကိုတော့ခါ မေလ 8 ရက်နေ့ PSG အိမ်ကွင်းမှာ လက်ခံကစားလောက်ဖို့ ဖြစ်ပနာ 2 ဂိုးပေါင်း အနိုင်ရခရေ အသင်းက ဗိုလ်လုပွဲကို တက်ရောက်လောက်ဖို့ ဖြစ်ပါရေ။ ဟုတ်ပါရေ၊ နောက်ဆုံးတစ်ပုဒ်အနေနဲ့ အာဂျင်တီးနား ဘဲကစားသမားဟောင်း ဂေဘန် ကွယ်လွန်လာရေ သတင်းပါ။ အာဂျင်တီးနား လက်ရွေးစင် ဘဲကစားသမားဟောင်း လူဝိစ် ဂေဘန်စွာ အဆုတ်ရောင်ရောဂါနဲ့ ကွယ်လွန်လာရေလို့ အာဂျင်တီးနား ဘောလုံးအဖွဲ့ချုပ် AFA က မေလ 5 ရက်နေ့မှာ ထုတ်ပြန်ခပါရေ။ အာဂျင်တီးနား လက်ရွေးစင်သင်း၏ မမေ့နိုင်စရာ ကစားသမားဟောင်းတစ်ယောက် ကွယ်လွန်လာရေအတွက် မိသားစုနဲ့ ထပ်တူ ဝမ်းနည်းရပါရေလို့ AFA က ထုတ်ပြန်ချက်မှာ ဖော်ပြထားပါရေ။ ဘဲကစားသမားဟောင်း လူဝိစ် ဂေဘန်စွာ စပိန်နိုင်ငံ ကော်ဒိုဘာပြည်နယ်မှာ အဆုတ်ရောင်ရောဂါကို ဆေးကုသမှု ခံယူနေစဉ်တွင် ကွယ်လွန်လာစွာလို့ ဒေသတွင်း မီဒီယာတိမှာ ဖော်ပြထားကေပါရေ။ အာဂျင်တီးနားသင်းအတွက် 34 ပွဲ ပါဝင်ကစားပီးခရေ လူဝိစ် ဂေဘန်စွာ 1998 ခုနှစ်က ကမ္ဘာ့ဖလား ချန်ပီယံဆုကို အာဂျင်တီးနားသင်းနဲ့အတူ ဆွတ်ခူးနိုင်ခစွာလည်း ဖြစ်ပါရေ။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကို အကျော်ယုံ မောင်နှမနှစ်ယောက်က ပြောပြပီးခစွာပါ။ Arakan Princess Media က ထုတ်လွှင့်နီရေ သတင်းအစီအစဉ်တိကို မွတ်ထားဘက် 8 နာရီနဲ့ ညစာဘက် 8 နာရီယိုမှာ Facebook, website, YouTube နဲ့ Telegram Channel ယိုမှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သားပေါင်း ဖိပီယာတိက ကောင်းမွန်ကေပြီးကေ စိတ်၏ချမ်းသာကြောင်း ကိုယ်၏ကျန်းမာကြောင်းတိနဲ့ ပြည့်စုံနေကေပနာ သာယာလှပရေ အာရက္ခ အဖ နိုင်ငံတော်ကြီးကို အရောင်စုံ ပိုင်ဆိုင်နေကေပါစေကြောင်း ကျွန်တော်တို့ Arakan Princess Media ညီအစ်ကို မောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေး နားထောင်ပီးခကေတေအတွက်လည်း ကျေးဇူးအများကြီးတင်ပါရေ။